ພື່ອເປັນກຳລັງໃຈໃນການຈັດທຳຄລິບດີໆໃຫ້ທ່ານໄດ້ຮັບຊົມ, ຊ່ວຍກົດຕິດຕາມ ຫຼື Subscribe, ກົດຖືກໃຈ, ກົດແຊ ແລະ ກົດສັ່ນກະດິ່ງໃຫ້ດ້ວຍ. ນ້ອງໄທເກີເລືອກອາເຈນຕິນາ ຕົງກັບຜົນການແຂ່ງຂັນ. ສວນສັດຊຽງໃໝ່ຈັດກິດຈະກຳສົ່ງເສີມພຶດຕິກຳສັດ, ມອບເມນູພິເສດ ຫຼັງເລືອກຕົງສອງຕົວຕິດ. ເມື່ອວັນທີ 16 ກໍລະກະດາຄົມ 2569 ພາຍຫຼັງການແຂ່ງຂັນຟຸດບອນໂລກ 2026 ລອບຮອງຊະນະເລີດ ຄູ່ລະຫວ່າງອັງກິດພົບກັບອາເຈນຕິນາ, ຊຶ່ງທີມອາເຈນຕິນາເປັນຝ່າຍຄວ້າໄຊຊະນະ. ສວນສັດຊຽງໃໝ່ໄດ້ຈັດກິດຈະກຳສົ່ງເສີມພຶດຕິກຳສັດໃຫ້ກັບນ້ອງໄທເກີແພນດ້າແດງ ໂດຍຈັດຕະກ້າໃບເຕີຍຊ້ອນອາຫານໂປດ ຄືແອັບເປິ້ນ ເພື່ອກະຕຸ້ນການດົມກິ່ນຫາອາຫານ ແລະ ກໍສົ່ງເສີມການສະແດງພຶດຕິກຳຕາມທຳມະຊາດ ອັນເປັນສ່ວນໜຶ່ງຂອງການດູແລສະຫວັດດີພາບສັດ. ກ່ອນການແຂ່ງຂັນ, ນ້ອງໄທເກີໄດ້ຮ່ວມກິດຈະກຳພາຍໃຕ້ທີມຟຸດບອນໂລກ ໂດຍເລືອກຖາດອາຫານຝັ່ງທີມອາເຈນຕິນາ ຊຶ່ງສອດຄ່ອງກັບຜົນການແຂ່ງຂັນ, ເຊັ່ນດຽວກັບຍິງລີເສືອດຳເນຍ ກ່ອນໜ້ານີ້ເລືອກລູກຟຸດບອນຝັ່ງທີມຊາດສະເປນ ໄດ້ຕົງກັບຜົນການແຂ່ງຂັນເຊັ່ນກັນ. ໂດຍສວນສັດຈັງຫວັດຊຽງໃໝ່ຈັດເມນູພິເສດ ຊາຊິມິເນື້ອ ເພື່ອສົ່ງເສີມພຶດຕິກຳສັດໃຫ້ກັບຍິງລີໄປແລ້ວ. ນາຍ ວຸດທິໄຊ ມ່ວງມັນ ຜູ້ອຳນວຍການສວນສັດຊຽງໃໝ່ ກ່າວວ່າ ກິດຈະກຳດັ່ງກ່າວເປັນການນຳກະແສການແຂ່ງຂັນຟຸດບອນໂລກມາປະຍຸກໃຊ້ກັບການຈັດກິດຈະກຳສົ່ງເສີມພຶດຕິກຳສັດ ເພື່ອສ້າງສີສັນ, ເພີ່ມປະສົບການການຮຽນຮູ້ໃຫ້ກັບນັກທ່ອງທ່ຽວ ຄວບຄູ່ກັບການດູແລສັດຕາມຫຼັກສະຫວັດດີພາບ. ທັງນີ້, ກິດຈະກຳດັ່ງກ່າວຈັດຂຶ້ນເພື່ອການຮຽນຮູ້ ແລະ ການສົ່ງເສີມພຶດຕິກຳສັດ, ບໍ່ໄດ້ມີວັດຖຸປະສົງເພື່ອສະໜັບສະໜູນ ຫຼື ສົ່ງເສີມການພະນັນໃນທຸກຮູບແບບ. ທາງສວນສັດຈັງຫວັດຊຽງໃໝ່ກໍຂໍເຊີນນັກທ່ອງທ່ຽວ ແລະ ປະຊາຊົນຮ່ວມລຸ້ນການແຂ່ງຂັນຟຸດບອນໂລກ 2026 ລອບຊິງຊະນະເລີດ ແລະ ກໍຕິດຕາມວ່າຫາກມີການຈັດກິດຈະກຳພາຍໃຕ້ທີມຟຸດບອນໂລກແຫ່ງກຳ, ສັດດາວເດັ່ນຂອງສວນສັດຊຽງໃໝ່ຈະເລືອກເຊຍທີມໃດ ແລະ ກໍທີມໃດຈະໄດ້ຮັບເລືອກ ສາມາດຄວ້າແຊມໂລກໄດ້ກໍນີ້ນະ, ລວມເຖິງສົ່ງເສີມກຳລັງໃຈໄປພ້ອມກັນໃນການແຂ່ງຂັນລອບຊິງຊະນະເລີດທີ່ກຳລັງຈະມີຂຶ້ນໃນໄວໆນີ້. ດອກ ໄທລຳຂອງເພິ່ນເນາະ ກັນເອົາ ກັນເອົາເນາະ. ກໍເປັນເຮົານີ້ເຮົາມັກລາບເນາະ, ແຕ່ອັນນີ້ເພິ່ນເປັນແພນດ້າແດງເນາະ, ເພິ່ນກໍກິນຂອງເພິ່ນນັ້ນນະ, ກິນອາຫານຂອງເພິ່ນນະ ລຳ ເພາະວ່າຈັດໃຫ້ຢ່າງດີ. ດອກ ໃສ່ຖາດເມືອກິນ ເອົາແຫມກັບ ກາບຕື່ນ ກາບຕື່ນກຳເນາະ. ດອກ ໃຜຫ້າມມາຮູ້ເນີ. ໂອ້ ທີ່ໃສ່ກໍງາມ ເປັນຕະກ້າເນຍ ມີໃບໄມ້ໃບຕອກ ມີໃບຫຍັງນະ ໃບໄຜ່. ໂອ້ ແປງຫຍັງເໝືອນກັບທຳມະຊາດ. ຕື່ນເອົາ ຕື່ນເອົາ ເອົາ ເອົາ ກິນເຂົ້າໄປ ກິນເຂົ້າໄປ ຕຸ້ຍຈັ່ງມັນ ເພາະວ່າມີໃຜພໍ ຮູບຊົງອົງເອວບໍ່ມີອະ. ເອົາຂີ້ປູນລາມກໍບໍ່ເປັນຫຍັງ ສ່ຳຕຸ້ຍອຸປຸກ ສ່ຳໜ້າຮັກອະ ເຂົາວ່ານະ. ຂົນປຸເລີຍນະ ໜ້າອຸ້ມຂະໜາດ ແຕ່ຕົວມັນຈະມອກໃດບໍ່ຮູ້ເນີ. ສະໜັບສະໜູນງານອອກສະໜາມຂາວໄດ້ທີ່ບັນຊີທີ່ປາກົດ ທະນາຄານກຸງໄທ ໝາຍເລກ 547 061 4948.